ܝܠܘܦ̈ܢ ܚܒܝܒ̈ܐ، ܒܫܝܢܐ ܒܝܘܟܘܢ. ܐܢܐ ܡܕܪܫܢܐ ܗܘ ܐܠܝܩܘܬ، ܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢ ܠܘܟܘܢ ܕܪܫܐ ܚܕܬܐ ܠܝܘܠܦܢ ܚܝܐ ܣܕܪܐ ܐܣܝܪܝܐ. ܐܕܝܘܡ ܫܪܚ ܠܗ ܒܘܬ ܦܣܘܩܐ ܕܬܡܢܝܐ ܘܕܝܠܗ ܡܠܟܘܬܐ ܕܦܛܪܝܪܟܐ. ܐܡܝܪܢ ܢܟܡܠܚ ܠܗ ܐܗܐ ܕܫܢܬܐ ܕܝܘܚ ܡܫܪܝ ܠܗ ܓܘ ܦܣܘܩܐ ܪܒܝܥܝܐ، ܒܫܩܠܚ ܗܕܝܐ ܡܠܟܘܬܐ ܕܐܪܒܥܐ ܕܝܠܗ ܡܠܟܘܬܐ ܕܦܛܪܝܪܟܐ. ܐܝܬܠܢ ܚܕܐ ܚܙܝܬܐ ܓܘܢܝܬܐ ܒܘܬ ܡܠܟܘܬܐ ܕܦܛܪܝܪܟܐ. ܒܐܡܪܐ ܠܢ ܥܕܢܐ ܕܦܝܫܠܗ ܗܘܐ ܫܢ̈ܐ ܒܪܝܟܐ ܓܘ ܐܫܬܐ ܡܠܟܘܝܬ̈ܐ ܕܦܣܘܩܐ ܕܐܪܒܥܐ ܕܝܘܚ ܫܩܝܠܐ ܠܗܝ، ܘܫܢܐ ܦܛܪܝܪܟܐ ܐܝܟ ܡܠܟܘܬܐ ܕܝܠܢܝܬܐ. ܩܡܘ ܐܘܬܫܢ ܠܗ ܐܝܟ ܡܠܟܘܬܐ ܕܝܠܢܝܬܐ ܒܓܢܗ؟ ܒܐܡܪܐ ܣܒܒ ܚܠܦ ܡܢ ܒܪܝܟܝ̈ܐ ܐܚܪ̈ܢܐ ܟܠܝܗܝ ܡܢ ܪܒܐ ܓܒܢ̈ܐ، ܐܝܟ ܡܐ، ܐܝܟ ܪܘܟܒܐ ܘܐܘܪܚܐ ܕܦܪܝܬܐ ܘܐܘܪܚܐ ܕܩܢܝܬܐ ܥܠ ܬܘܪ̈ܣܝܐ. ܐܢܐ ܓܒܢ̈ܐ ܝܢ ܦܬܘܬ̈ܐ ܕܫܘܚܠܦܐ ܕܝܠܗ ܡܐ ܒܝܢܝܗܝ ܒܝܢ ܒܪܝܟܝ̈ܐ ܐܚܪ̈ܢܐ، ܡܢ ܗܕܟ ܘܠܐ ܝܗܘܐ ܕܡܐܬܫܢܝ ܠܗܝ ܓܘ ܡܠܟܘܬܐ ܕܝܠܢܝܬܐ ܒܝܗ، ܓܘ ܡܠܟܘܬܐ ܕܦܛܪܝܪܟܐ. ܐܕܝܐ ܕܝܠܝܬ̈ܐ ܓܘܢܝ̈ܐ ܕܝܘܚ ܒܐܡܪܐ ܠܗ ܕܝܠܗ ܝܚܝܕܝ̈ܐ ܒܓܢܝܗܝ، ܡܢ ܗܕܟ ܝܘܚ ܡܐܬܫܢ ܠܗܝ ܓܘ ܡܠܟܘܬܐ. ܒܐܡܪܐ ܠܢ ܟܐ ܦܛܪܝܪܟܐ ܓܘܢܐܝܬ ܫܩܠܚ ܠܗ ܐܡܪܚ ܠܗ ܝܠܗ ܒܪܝܐ ܫܪܝܪܐ ܕܓܪܘܡܐ ܕܠܐ ܩܝܡܝ ܒܢܝܐ ܒܗܪܝܐ، ܝܥܢܝ ܝܠܗ ܠܐ ܝܬܢܝ ܬܪܣܝܬܐ، ܘܣܘܓܐ ܝܠܗ ܣܓܝܐ ܕܟܒܪܬܐ، ܝܢ ܠܐ ܝܬܢܝ ܬܪܣܝܬܐ، ܐܚܢܢ ܐܡܝܪܢ ܠܐ ܩܝܡܝ ܒܢܝܐ ܒܗܪܝܐ، ܝܢ ܠܐ ܝܬܢܝ ܬܪܣܝܬܐ، ܝܠܗ ܣܓܝܐ ܕܟܒܪܬܐ. ܘܣܘܓܐ ܕܦܛܪܝܪܟܐ ܝܠܗ ܒܪܝܐ ܡܪܘܪܘܢܐ، ܐܦܢ ܕܝܠܗ ܣܓܝܐ ܕܟܒܪܬܐ، ܐܝܢܐ ܝܠܗ ܙܥܘܪܐ ܪܒܐ، ܟܐ ܩܪܚ ܠܗ ܒܪܝܐ ܡܪܘܪܘܢܐ، ܐܝܟ ܐܕܫܐ ܕܬܦܢܐ ܕܦܛܪܝܐ ܝܢ ܚܡܝܪܐ. ܬܦܢܐ ܦܛܪܝܐ ܝܢ ܚܡܝܪܐ. ܗܕܝܐ ܐܬܚ ܡܕܟܪܚ ܚܕ ܐܕܫܐ ܡܢ ܬܦܢܐ ܦܛܪܝܐ ܘܚܪܬܐ ܡܕܟܪܚ ܚܡܝܪܐ ܕܐܟܝ ܝܠܗ. ܒܐܡܪܐ ܦܛܪܝܪܟܐ ܕܬܦܢܐ ܦܛܪܝܐ ܕܐܟܝ ܝܠܗ، ܐܝܟ ܡܐ، ܐܝܟ ܦܛܪܐ ܕܪܘܐ ܥܠ ܠܚܡܐ ܘܥܠ ܦܪܬܘܩܠܐ. ܚܙܝܬܐ ܠܚܡܐ ܐܝܡܢ ܬܦܢ ܕܐܟܝ ܕܒܩ ܚܕ ܛܒܩܐ ܕܚܕ ܐܢ ܗܘܝܐ ܪܘܩܐ ܝܢ ܚܘܪܐ، ܗܘ ܬܦܢܐ ܦܛܪܝܐ ܝܠܗ ܕܪܘܐ ܥܠ ܠܚܡܐ ܘܥܠ ܦܪܬܘܩܠܐ. ܒܐܡܪܐ ܝܠܗ ܝܠܗ ܟܘܬܠܐ ܫܒܟܢܐ ܡܢ ܓܕ̈ܐ ܟܘܪܬܢܝ̈ܐ. ܐܝܢܐ ܚܡܝܪܐ، ܚܡܝܪܐ ܠܐ ܝܠܗ ܐܝܟ ܕܐܢܝ ܬܦܢܐ ܦܛܪܝܐ. ܒܐܡܪܐ ܝܠܗ ܒܪܝܐ ܚܕܢܝܐ ܕܟܒܪܬܐ، ܠܐ ܣܓܝܐ ܕܟܒܪܬܐ ܩܡܬܐ ܕܐܡܝܪܢ، ܘܡܫܥܡܪ̈ܝܬܐ ܕܡܝ ܠܡܫܥܡܪ̈ܝܬܐ ܕܒܟܬܪܝܐ، ܒܡܥܢܝܐ ܡܟܦܫܝ ܚܕ ܡܢܝܢܐ ܪܒܐ ܓܘܪܐ ܐܢܝ ܚܡܝܪܐ. ܪܘܟܒܐ ܕܓܘܫܡܐ ܕܪܒܘܬܐ ܕܦܛܪܝܪܟܐ ܡܬܘܪܨܐ ܝܠܗ ܡܢ ܓܕ̈ܐ ܦܛܪ̈ܝܐ. ܝܥܢܝ ܐܝܡܢ ܕܐܬܚ ܚܙܚ ܦܛܪܝܪܟܐ ܒܚܙܚ ܓܘܝܗܝ ܐܢܝ ܓܕ̈ܐ ܦܛܪܬܢܝ̈ܐ. ܪܒܘܬܝܗܝ، ܝܥܢܝ ܣܗܡܐ ܓܘܪܐ ܡܢܝܗܝ ܝܠܗ ܡܪ ܓܕ̈ܐ ܦܛܪܬܢܝ̈ܐ. ܚܒܫܝ ܓܘܕܢ̈ܐ ܕܐܢܝ ܓܕ̈ܐ ܦܛܪܬܢܝ̈ܐ ܥܠ ܗܘܠܐ ܕܟܝܬܝܢ. ܟܝܬܝܢ. ܗܘܠܐ ܕܟܝܬܝܢ ܒܐܡܪܐ ܠܘܟ ܝܠܗ ܗܘܠܐ ܣܓܝܐ ܕܫܟܪܢܬܐ ܡܩܛܪܐ، ܕܠܝܬ ܓܘ ܒܟܬܪܝܐ ܘܒܟܝܪܬܐ ܘܠܐ ܓܘ ܣܟ ܒܪܝܐ ܚܝܐ ܕܩܝܩܐ ܐܚܪܢܐ، ܠܝܬ ܓܘܝܗܝ ܐܢܝ ܐܘܐ ܗܘܠܐ ܕܟܝܬܝܢ، ܐܠܐ ممكن ܚܙܚ ܠܗ ܓܘ ܪܚܫܐ. ܘܗܘܠܐ ܕܟܝܬܝܢ ܕܦܪܫ ܦܛܪܝܪܟܐ ܡܢ ܝܥܝܬ̈ܐ ܐܢܝ ܕܝܢܐ ܡܬܘܪܨܐ ܓܘܕܢ̈ܐ ܟܘܪܬܢܝ̈ܐ ܡܢ ܗܘܠܐ ܕܣܠܝܠܘܙ، ܒܡܥܢܝܐ ܐܦ ܣܠܝܠܘܙ ܐܝܟ ܗܘܠܐ ܕܟܝܬܝܢ، ܐܝܟ ܕܝܕܥܚ ܕܝܘܚ ܫܩܝܠܐ ܣܠܝܠܘܙ ܐܡܝܪܚ ܣܓܝ ܫܟܪܢܬܐ ܝܠܗ، ܐܦ ܗܕܟ ܟܝܬܝܢ ܝܠܗ ܐܝܟ ܐܡܪܚ ܣܓܝ ܫܟܪܢܬܐ ܡܩܛܪܐ. ܒܣ ܐܝܢܐ فرق ܝܠܗ ܡܢ ܕܗܘ ܕܝܠܗ ܓܘ ܝܥܝܬ̈ܐ ܕܝܠܗ ܣܠܝܠܘܙ، ܐܟܐ ܝܠܗ ܕܝܠܢܝܐ ܒܠܚܘܕ ܒܘܬ ܦܛܪܝܪܟܐ. ܩܪܐ ܕܪܫܬܐ ܕܦܛܪܝܪܟܐ ܒܝܘܠܦܢ ܦܛܪܝܪܟܐ. ܐܝܡܢ ܕܗܘ ܕܪܫ ܦܛܪܝܪܟܐ ܩܪܚ ܠܗ ܘܠܐ ܩܪܝܐ ܝܘܠܦܢ ܦܛܪܝܪܟܐ. ܩܕ ܬܪܣܝ، ܚܙܝ ܕܐܟܝ ܒܪܝܐ ܬܪܣܝܬܐ. ܒܐܡܪܐ ܡܪܦܝ ܦܛܪܝܪܟܐ ܐܢܙܝܡ̈ܐ ܟܢ ܡܝܨܝ ܒܐܘܪܚܐ ܕܚܠܒܐ ܟܘܪܬܢܝܐ، ܝܢ ܩܪܚ ܠܗ ܒܥܩܪܐ ܟܕܘܝܐ، ܝܢ ܕܡܘܬ ܥܩܪܐ ܒܚܠܬܐ، ܡܝܨܝ ܠܗܘܠܐ ܬܘܪܣܝܐ ܕܦܝܫܐ ܝܢܐ ܓܪܝܣܐ. أولا ܒܝܕ ܕܐܢܝ ܗܘܠܐ ܡܪܦܝܐ ܐܢܙܝܡ̈ܐ ܓܪܣܬܢܝ̈ܐ ܓܘ ܠܚܡܐ، ܘܚܪܬܐ ܗܪ ܒܝܕ ܕܐܢܝ ܕܡܘܬ ܥܩܪܐ ܦܝܫܝ ܡܝܣܐ، ܐܝ ܡܕܟܪܚ ܠܗ ܗܪ ܐܕܝܐ ܓܘ ܕܪܣܐ، ܐܝܡܢ ܕܫܩܠܚ ܬܦܢܐ ܕܠܚܡܐ. ܘܣܘܓܐ ܕܦܛܪܝܪܟܐ ܝܠܗ ܒܪܝܐ ܪܡܝܡܐ، ܒܡܥܢܝܐ ܠܐ ܡܨܝ ܡܬܪܣܝ ܬܪܣܝܐ، ܐܝܢܐ ܫܩܠܝ ܠܗ ܡܢ ܒܪܝܐ ܚܝܐ ܐܚܪܢܐ ܡܚܕܢܐܝܬ ܡܝܬܐ. ܚܝܝ ܥܠ ܫܪܝܬܐ ܕܗܘܠܐ ܗܕܡܝܐ ܘܦܝܫܝ ܡܝܣܐ ܡܢ ܒܪܝܐ ܡܝܬܐ ܕܐܝܬ ܓܘ ܟܪܘܟܝܐ ܡܚܕܘܪܝܐ، ܐܢܝ ܩܪܚ ܠܗ ܒܪܝܐ ܚܝܐ ܪܡܝܡܐ. ܐܗܐ ܕܝܠܝܬܐ ܡܩܢܐ ܦܛܪܝܪܟܐ ܐܢܢܩܝܘܬܐ ܓܘܪܬܐ، ܟܕ ܝܠܗ ܒܪܝܐ ܪܡܝܡܐ، ܡܘܕܝ ܝܠܗ ܐܢܢܩܝܘܬܐ ܕܝܗ ܩܐ ܦܛܪܝܬܐ، ܒܚܫܒܢܬܐ ܝܠܗ ܒܪܝܐ ܕܩܝܡܝ ܒܬܢܝܬܐ ܕܡܕܥܪܬܐ ܕܗܘܠܐ ܗܕܡܝܐ ܓܘ ܟܝܢܐ. ܐܢܝ ܕܥܒܕܝ إعادة تدوير ܕܐܢܝ ܗܘܠܐ ܗܕܡܝܐ ܕܡܬܘܪܨܐ ܡܢܝܗܝ ܓܘܫܡܐ ܕܒܪܝܐ ܚܝܐ، ܥܕܢܐ ܕܡܘܬܝܗܝ ܫܪܝ ܠܗ ܡܕܥܪܝ ܠܗ ܚܕܐ ܓܗܐ ܐܚܪܬܐ ܐܢܝ ܒܪܝܐ، ܐܢܝ ܪ̈ܘܟܒܐ ܗܕܡܝܐ ܚܕܐ ܓܗܐ ܐܚܪܬܐ ܡܕܥܪܝ ܠܗ ܠܟܝܢܘܬܐ. ܡܢ ܗܕܟܐ ܐܝܬܠܗ ܓܪܐ ܐܢܝ ܦܛܪܝܬܐ ܪܡܝܡܐ ܒܕܐܝܐ ܥܡܠܝܬܐ ܕܬܢܝܬܐ ܕܡܕܥܪܬܐ ܕܗܘܠ. ܪܘܟܒܐ ܕܦܛܪܝܬܐ. ܗܕܝܐ ܐܝܟ ܚܙܝܐ ܝܘܚ ܐܡܪܚ، ܓܕܐ ܦܛܪܬܢܝܐ ܝܢ ܣܘܓܐ ܕܓܘܫܡܐ ܕܦܛܪܝܬܐ ܡܬܘܪܨܐ ܝܠܗ ܡܢ ܓܕܐ ܦܛܪܬܢܝܐ. ܐܟܐ ܐܝܬܠܢ ܬܪܝ ܐܕܫ̈ܐ ܕܓܕܐ ܦܛܪܬܢܝܐ ܒܚܙܝܐ ܝܬ ܓܘ ܕܐܗܐ ܐܣܟܝܡܐ، ܐܢܝ ܬܪܝ ܐܕܫ̈ܐ. ܡܢ ܕܝܠܝܬܐ ܒܚܙܝܐ ܝܬ، ܝܥܢܝ فرق ܝܠܗ ܡܢ ܚܕ ܡܢ ܕܗܘ ܐܚܪܢܐ. ܐܟܐ ܕܚܙܝܐ ܐܝܬܢ فواصل، ܐܝܬ ܚܕܟܡܐ ܣܝܓ̈ܐ ما بين ܕܟܠ ܟܘܪܬܐ ܘܟܘܪܬܐ ܐܚܪܬܐ. ܐܢܝ ܣܝܓ̈ܐ ܝܠܗ ܕܝܠܗ فصال ܐܠܝܗܝ. ܐܝܢܐ ܐܟܐ ܠܐ، ܠܝܬ ܣܝܓ̈ܐ. ܐܢܝ ܕܝܠܗ ܡܪܐ ܣܝܓ̈ܐ ܡܘܒܩܪܚ ܠܗܝ، ܡܪܐ ܩܪܝ ܓܕܐ ܦܛܪܬܢܝܐ ܡܫܒܟܢܐ، ܝܠܗ ܡܫܒܟܢܐ، ܘܡܬܚܙܝܢ̈ܐ ܒܥܝܢܝܗܝ ܩܪܚ ܠܗܝ ܥܙܠܐ ܟܘܫܝܐ، ܝܢ ܥܙܠܐ ܦܛܪܝܐ. ܓܒ ܚܕܟܡܐ ܦܛܪ̈ܝܬܐ ܗܘܝ ܟܘܪ̈ܬܐ ܓܘ ܓܕܐ ܦܛܪܬܢܝܐ ܦܨܝܠܐ ܚܕ ܡܢ ܕܗܘ ܐܚܪܢܐ ܒܣܝܓ̈ܐ. ܐܝܡܢ ܕܗܘܝ ܦܨܝܠܐ ܐܢܝ ܓܕܐ ܦܛܪܬܢܝܐ ܒܣܝܓ̈ܐ، ܩܪܚ ܠܗ ܝܠܗ ܡܪܐ ܣܝܓ̈ܐ. ܐܠܐ ܟܐ ܗܘܝ ܚܕܟܡܐ ܐܚܪ̈ܢܐ ܣܦܝܩܐ ܡܢ ܕܐܢܝ ܣܝܓ̈ܐ ܘܒܗܝ ܥܕܢܐ ܦܝܫܝ ܡܬܘܪܨܐ ܟܘܪ̈ܬܐ ܡܚܝܕܐ ܟܘܪܬܢܝܐ، ܝܥܢܝ ܦܝܫܝ ܟܠܝܗܝ ܡܐܟ ܚܕܕܐ ܕܒܝܫ ܒܚܕܕܐ ܕܠܐ فواصل. ܦܐܝܬܠܘܟ ܐܢܝ ܕܝܠܗ ܐܝܒܗ فواصل ܘܐܢܝ ܕܠܐ ܒܗ فواصل. ܡܚܙܘܝܐ ܝܠܗ ܓܘ ܕܐܢܝ ܬܪܝ ܐܣܟܝܡ̈ܐ ܐܢܝ ܓܕܐ ܦܨܝܠܐ ܒܣܝܓ̈ܐ ܘܠܐ ܦܨܝܠܐ. ܐܝܬܠܢ ܐܕܝܐ ܟܦܪܝܬܐ ܕܝܗ. ܡܪܐ ܦܪܝ ܣܘܓܐ ܕܦܛܪ̈ܝܬܐ ܒܐܘܪܚܐ ܓܢܣܝܬܐ ܝܢ ܠܐ ܓܢܣܝܬܐ. ܐܚܢܝ ܕܐܬܚ موضوع ܕܝܢ ܝܠܗ ܦܪܝܬܐ ܠܐ ܓܢܣܝܬܐ. ܡܪܐ ܓܘ ܦܪܝܬܐ ܠܐ ܓܢܣܝܬܐ ܟܐ ܦܪܝ، ܡܦܪܝ ܦܛܪ̈ܝܬܐ ܒܐܠܦܝ̈ܐ ܡܢ ܒܘܓ̈ܐ ܥܕܢܐ ܕܡܬܒܝ ܐܢܝ ܒܘܓ̈ܐ ܓܘ ܟܪ̈ܘܟܐ ܡܚܕܘܪܝܐ ܠܚܝܡܐ ܚܫܝܚܐ، ܒܣܬܬܝ ܝܢ ܒܪܘܝ ܘܡܦܪܝ ܓܕܐ ܦܛܪܬܢܝܐ ܚܕܬܐ. ܐܝܐ ܐܘܪܚܐ ܕܦܪܝܬܐ ܕܝܠܗ ܒܝܕ ܒܘܓ̈ܐ ܒܕܐܗܐ ܐܘܪܚܐ ܟܐ ܦܝܫܐ. ܐܝܡܢ ܕܦܝܫܝ ܡܘܦܪܐ ܒܘܓ̈ܐ ܦܛܪܝܐ، ܐܢܝ ܒܘܓ̈ܐ ܝܬܒܝ ܓܘ ܐܬܪܐ ܝܢ ܕܘܟܢ̈ܐ ܠܚܝܡܐ ܘܒܪܘܝ ܘܡܦܪܝ ܓܕܐ ܦܛܪܬܢܝܐ ܚܕܬܐ. ܡܬܪܨܝ ܡܫܥܡܪ̈ܝܬܐ ܦܛܪܬܢܝ̈ܐ، ܐܢܝ ܕܡܨܝ ܕܡܦܪܝ ܒܐܠܦܝ̈ܐ ܡܢ ܒܘܓ̈ܐ ܠܐ ܓܢܣܝ̈ܐ ܚܕܬܐ. ܡܨܝ ܕܡܬܪܨܝ ܐܠܦܝ̈ܐ ܡܢ ܒܘܓ̈ܐ ܠܐ ܓܢܣܝ̈ܐ ܚܕܬܐ، ܗܕܟܐ ܝܠܗ ܒܐܘܪܚܐ ܕܦܪܝܬܐ ܠܐ ܓܢܣܝܬܐ. إذن بمعنى ܟܐ ܒܪܝܐ ܒܝܕ ܒܘܓ̈ܐ. ܐܕܫܢܝ ܒܘܓ̈ܐ ܠܐ ܓܢܣܝ̈ܐ ܕܡܦܪܝ ܠܗܘܢ ܦܛܪ̈ܝܬܐ ܡܫܚܠܦ̈ܐ، ܐܝܬ ܪܒܐ ܐܕܫ̈ܐ ܡܢܝܗܝ. ܐܝܟ ܡܐ ܐܝܬܠܢ ܒܘܓ̈ܐ ܠܐ ܓܢܣܝ̈ܐ، مثلا ܐܝܬܠܢ ܛܥܢܢ̈ܐ ܕܨܢܕܒܘܓܝܐ، ܐܝܐ ܚܕ، ܚܪܬܐ ܒܫܩܠܚ ܟܘܢܝܕܝܐ، ܐܝ ܬܪܝ، ܘܦܠܚܬܐ ܘܗܠܩܢܬܐ، ܐܢܐ ܐܪܒܥܐ ܐܕܫ̈ܐ ܕܒܘܓ̈ܐ ܕܦܝܫܝ ܡܘܦܪܐ ܒܥܕܢܐ ܕܦܪܝܬܐ ܠܐ ܓܢܣܝܬܐ. ܛܥܢܢ̈ܐ ܕܨܢܕܒܘܓܝܐ ܕܐܟܝ ܝܢܐ؟ ܡܪܐ ܝܠܗܝ ܓܕܐ ܦܛܪܝܐ ܥܠ ܐܣܟܝܡܐ ܕܚܕ ܫܩܐ، ܥܠ ܪܫܐ ܕܐܘܐ ܫܩܐ ܛܥܢ ܟܠ ܚܕ ܡܢܗ ܥܠ ܩܪܩܦܬܐ ܚܕ ܨܢܕܐ ܝܢ ܚܕ ܠܒܫܬܐ ܝܢ ܚܕ محفظة ܗܕܟܐ ܒܘܓܝܬܐ، ܓܘ ܕܐܝܐ ܨܢܕܐ ܝܢ ܠܒܫܬܐ ܒܘܓܝܬܐ، ܬܪܨܝ ܓܘ ܟܠ ܡܢ ܕܐܢܝ ܨܢܕܒܘܓܝܐ ܡܫܡܗܐ ܒܘܓ̈ܐ ܨܢܕܝ̈ܐ، ܬܪܨܝ ܓܘ ܕܐܝܐ ܨܢܕܐ، ܟܐ ܒܬܪܨܝ ܠܢ ܒܘܓ̈ܐ ܨܢܕܝ̈ܐ، ܩܕ ܦܪܫܚ ܠܗ ܡܢ ܒܘܓ̈ܐ ܐܚܪ̈ܢܐ ܒܩܪܚ ܠܗ ܫܡܐ ܕܒܘܓ̈ܐ ܨܢܕܝ̈ܐ. ܘܝܠܗܝ ܐܝܟ ܬܦܢܐ ܟܘܡܐ، ܝܥܢܝ ܬܦܢܐ ܟܘܡܐ ܡܨܐ ܕܦܪܐ ܒܕܐܝܐ ܐܘܪܚܐ ܕܛܥܢܢ̈ܐ ܕܨܢܕܒܘܓܝܐ. طبعا ܐܢܐ ܡܚܙܢܐ ܠܘܟ ܛܥܢܢ̈ܐ ܕܨܢܕܒܘܓܝܐ، ܘܠܐ ܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ ܛܥܢܢ̈ܐ ܕܐܢܝ ܨܢܕܒܘܓܝܐ، ܐܝܬܠܘܟ ܚܕ ܫܩܐ ܝܪܝܟܐ، ܓܘ ܪܫܗ ܗܘܠܗ ܚܕ ܨܢܕܐ، ܐܗܐ ܨܢܕܐ ܝܥܢܝ ܚܕ ܟܝܣܐ ܝܠܗ ܗܕܟܐ. ܓܘ ܕܐܢܝ ܟܝܣܐ ܡܐ ܐܝܬܠܢ؟ ܗܘ ܕܚܙܝܐ ܐܝܡܢ ܕܦܬܚ ܠܗ ܐܘܐ ܟܝܣܐ، ܦܪܣܐ ܝܠܗ ܒܘܓ̈ܐ، إذن ܒܘܓ̈ܐ ܨܢܕܝ̈ܐ ܗܘܠܗ ܒܪܝܐ ܓܘ ܕܗܘ ܟܝܣܐ. ܐܢܝ ܒܝܬܒܝ ܓܘ ܚܕ ܕܘܟܬܐ ܠܚܝܡܬܐ، ܡܫܪܝ ܒܪܘܝܐ ܡܬܪܘܣܐ ܓܕܐ ܦܛܪܝܐ ܚܕܬܐ. ܐܘܪܚܐ ܕܬܪܝ ܐܝܬܠܢ، ܝܢ ܐܕܫܐ ܐܚܪܢܐ ܬܪܝ ܕܐܝܬܠܢ ܡܢ ܒܘܓ̈ܐ ܝܠܗ، ܡܪܐ ܐܝܬܠܗܝ، ܐܝܬ ܦܛܪ̈ܝܬܐ ܐܚܪ̈ܢܐ ܕܡܦܪܝ ܒܘܓ̈ܐ ܦܝܫܝ ܩܪܝܐ ܒܟܘܢܝܕܝܐ. ܟܘܢܝܕܝܐ. ܬܪܨܐ ܕܠܐ ܨܢܕܐ ܢܛܪܢܐ، بمعنى ܗܪ ܗܕܟ ܐܝܬܠܗ ܫܩܐ ܟܘܢܝܕܝܐ، ܘܒܕܠ ܕܗܘܐ ܚܕ ܨܡܕܐ ܥܠ ܪܫܗ، ܐܢ ܠܝܬ ܠܗ ܨܡܕܐ، مجرد ܚܕܟܡܐ ܒܘܓ̈ܐ ܟܘܢܝܕܝܐ ܝܠܗ، ܦܠܛܐ ܕܠܐ ܡܛܪܬܐ ܒܝܕ ܨܡܕܐ ܒܘܓܝܐ. ܬܪܣܝ ܟܘܢܝܕܝܐ ܓܒ ܩܪܩܦܝܬܐ ܕܛܥܘܢ̈ܐ ܟܘܢܝܕܝ̈ܐ ܐܝܬ ܠܗ ܫܩܐ، ܩܪܚ ܠܗ ܛܥܘܢܐ ܟܘܢܝܕܝܐ، ܘܐܝܟ ܕܚܙܝܐ ܝܠܗ ܓܘ ܕܐܗܐ ܐܣܟܝܡܐ ܡܚܙܘܝܐ ܠܢ، ܐܝܬ ܠܗ ܛܥܘܢ̈ܐ ܟܘܢܝܕܝ̈ܐ ܚܕ ܫܩܐ ܝܠܗ، ܘܐܢܝ ܕܚܙܝܐ ܝܠܗ ܒܓܘܢ̈ܐ ܐܢܝ ܝܠܗ ܟܘܢܝܕܝܐ، مجرد ܟܘܢܝܕܝܐ ܒܘܓܐ ܝܠܗ ܕܠܐ ܨܡܕܐ ܟܪܝܚܐ ܒܝܗ. ܛܥܘܢ̈ܐ ܒܘܓܝ̈ܐ ܘܐܡܪܐ ܝܠܗ، ܦܪܝ ܒܐܘܪܚܐ ܕܟܘܢܝܕܝܐ penicillium. Penicillium ܝܠܗ ܗܘ ܦܛܪܐ ܕܦܪܐ ܒܐܝܟ ܦܪܝܬܐ، ܝܥܢܝ ܒܝܬ ܕܐܢܝ ܟܘܢܝܕܝܐ. ܗܘ ܕܡܦܪܐ ܗܘܠܐ ܕpenicillin. Penicillium ܡܦܪܐ ܗܘܠܐ ܕpenicillin. ܐܗܐ بالنسبة penicillium ܘܦܪܝܬܐ ܠܐ ܓܢܣܝܬܐ ܒܝܕ ܟܘܢܝܕܝܐ. ممكن ܠܦܪܝܬܐ ܠܐ ܓܢܣܝܬܐ ܕܒܪܝܐ ܒܐܘܪܚܐ ܕܦܠܚܬܐ ܗܪ ܗܕܟ. ܡܨܝܢܬܐ ܝܠܗ ܠܦܪܝܬܐ ܠܐ ܓܢܣܝܬܐ ܕܒܪܝܐ ܒܐܘܪܚܐ ܕܦܠܚܬܐ. ܦܠܚܬܐ ܝܥܢܝ تجزئة. تجزئة، ܦܠܚܚ ܠܗ ܬܪܝ جزء. ܒܐܗܐ ܥܡܠܝܬܐ ܒܪܙܐ، ܒܪܙ ܓܕܐ ܦܛܪܝܐ ܡܪܐ ܣܝܓ̈ܐ، ܘܦܠܓܝ ܘܚܪܪܝ ܟܘܪ̈ܬܐ ܚܕܢܝ̈ܐ ܕܦܠܚܝ ܐܝܟ ܒܘܓ̈ܐ. ܘܦܛܪ̈ܝܬܐ ܕܡܒܪܝ ܡܪܥܐ ܕܐܩܠܐ ܬܠܝܛܝܐ ܟܐ ܦܪܝ ܒܕܐܗܐ ܐܘܪܚܐ. ܕܐܟܝ ܝܠܗ ܐܢܝ ܟܘܪ̈ܬܐ ܡܪܐ ܣܝܓ̈ܐ؟ بمعنى ܐܝܬܠܘܟ ܐܟܐ، مثلا ܓܘ ܕܐܗܐ ܓܒܐ، ܐܢܝ ܟܘܪ̈ܬܐ ܡܪܐ ܣܝܓ̈ܐ ܝܠܗ، ܐܗܐ ܟܘܪܬܐ ܒܬ ܒܪܙܐ ܘܡܝܬܐ، ܘܐܝܐ ܦܝܫܐ ܚܕܢܝܬ ܟܘܪܬܐ ܡܢܦܠܐ ܘܝܬܒܐ ܓܘ ܚܕ ܕܘܟܬܐ ܠܚܝܡܬܐ ܘܦܝܫܐ ܐܝܟ ܒܘܓܐ ܘܒܪܘܝܐ ܡܛܪܣܐ ܓܕܐ ܚܕܬܐ. مجرد ܐܝܐ ܚܢܩܠܗ ܝܢ ܒܪܙܠܗ، ܐܝ ܥܕܢܐ ܦܝܫܐ ܐܝܐ ܚܕ ܟܘܪܬܐ ܒܘܓܝܬܐ ܝܢ ܚܕ ܒܘܓܐ، ܘܐܝ ܥܕܢܐ ܒܪܘܐ ܡܛܪܣ ܚܕ ܣܗܡܐ ܚܕ. ܐܡܪܐ، ܦܪܝܐ ܚܡܝܪܐ ܒܐܘܪܚܐ ܕܥܡܠܝܬܐ ܡܫܡܗܬܐ ܒܗܠܩܢܬܐ. ܚܡܝܪܐ، ܐܚܢܝ ܐܡܝܪܚ ܡܢ ܒܪܝܐ ܚܕܢܝܬ ܟܘܪ̈ܬܐ ܝܠܗ. ܘܝܠܗ ܥܡܠܝܬܐ ܠܐ ܓܢܣܝܬܐ ܟܕ ܒܪܝܐ ܚܢܩܬܐ ܠܡܢܬܐ ܡܢ ܟܘܪܬܐ، ܘܚܪܬܐ ܕܚܡܝܪܐ ܟܢ ܦܪܫܐ ܘܡܛܪܣܐ ܟܘܪܬܐ ܚܕܬܐ ܙܥܘܪܬܐ. ܐܗܐ ܒܬ ܕܐܝܐ ܐܣܟܝܡܐ ܒܗܘܝܐ. ܚܙܝ ܐܝܐ ܚܕ ܟܘܪܬܐ ܝܠܗ، ܟܠܗ ܚܕ ܟܘܪܬܐ ܗܘܐ، ܡܢ ܕܐܟܝ ܒܪܐ ܠܗ ܚܢܩܬܐ، ܝܥܢܝ ܥܝܩܬܐ ܘܩܛܥܬܐ، ܐܝ ܥܕܢܐ ܐܗܐ ܣܗܡܐ ܦܐܫ ܐܝܟ ܚܕ ܒܘܓܐ، ܦܪܫ ܡܢ ܕܗܘ ܒܘܓܐ ܩܕܡܝܐ، ܡܢ ܟܘܪܬܐ ܕܚܡܝܪܐ ܩܕܡܝܬܐ، ܘܐܘܐ ܒܪܘܐ ܘܡܛܪܣ ܚܕ ܟܘܪܬܐ ܝܢ ܚܕ ܡܫܥܡܪܬܐ ܡܢ ܚܡܝܪܐ ܚܕܬܐ. ܐܟܐ ܦܪܩܐ ܝܠܗ ܣܗܡܐ ܩܕܡܝܐ، ܘܣܗܡܐ ܩܕܡܝܐ ܪܒܐ ܟܪܝܘܐ ܝܗܘܐ، ܐܝܢܐ ܡܟܡܠܚ ܠܗ ܡܢ ܣܗܡܐ ܕܐܬ ܕܝܘܚ ܒܫܩܠܐ. ܐܝܬܠܢ ܐܕܫܢܬܐ، ܣܗܡܐ 8.2 ܕܝܠܗ ܐܕܫܢܬܐ ܕܦܛܪ̈ܝܬܐ. ܚܙܚ ܡܨܚ ܡܐܕܫܢܚ ܠܗ. طبعا ܡܠܟܘܬܐ ܕܝܠܢܝܬܐ ܝܠܗ، ܦܡ ܗܕܟ ܒܬ ܗܘܐ ܠܢ ܚܕܟܡܐ ܣܘܟ̈ܐ ܐܠܗ. ܐܕܫܢܝ ܦܛܪ̈ܝܬܐ ܕܡܛܐ ܡܢܝܢܝܗܝ ܩܘܪܒܐ ܕ100,000 ܐܕܫ̈ܐ ܕܦܛܪ̈ܝܬܐ. ܡܨܚ ܐܕܫܢܚ ܠܗ ܐܢ 100,000 ܐܕܫ̈ܐ ܓܘ ܬܠܬܐ ܣܘܟ̈ܐ. ܬܠܬܐ ܣܘܟ̈ܐ ܕܐܬܚ ܠܗ ܝܠܗ ܕܚܒܫܝ ܥܠ 100,000 ܐܕܫ̈ܐ ܕܦܛܪ̈ܝܬܐ. ܘܦܝܫܠܗ ܡܘܕܫܢܐ ܦܛܪ̈ܝܬܐ ܠܦܘܬ ܕܝܠܝܬܐ ܕܡܘ، ܠܦܘܬ ܕܝܠܝܘܬܐ ܕܪܘܟܒܝ ܘܦܨܠܝ ܕܦܪܝܬܐ ܓܢܣܝܬܐ. ܐܚܢܝ حسب ܕܐܝܐ ܪܘܟܒܝ ܕܝܗܝ ܝܢ ܦܨܠܐ ܕܦܪܝܬܐ ܓܢܣܝܬܝ، ܡܢ ܕܐܢܝ ܐܣ̈ܐ ܡܨܚ ܐܕܫܢܚ ܠܗ ܦܛܪ̈ܝܬܐ ܥܠ ܕܐܢܝ ܬܠܬܐ ܣܘܟ̈ܐ. ܐܚܢܝ ܐܝܐ ܐܡܪܚ ܦܪܝܬܐ ܓܢܣܝܬܐ، ܠܐ ܦܪܝܬܐ ܠܐ ܓܢܣܝܬܐ ܐܢܝ ܬܠܬܐ، ܐܢܝ ܐܘܪ̈ܚܬܐ ܕܡܕܟܪܚ ܠܗ. ܐܝܐ ܒܣ ܐܝܬ ܐܘܪ̈ܚܬܐ ܗܕܟܐ ܐܡܪܢ، ܐܝܢܐ حسب ܦܪܝܬܐ ܓܢܣܝܬܐ ܡܨܚ ܐܕܫܢܚ ܠܗ ܦܛܪ̈ܝܬܐ ܓܘ ܕܐܢܝ ܬܠܬܐ ܣܘܟ̈ܐ ܕܐܬܝ. ܘܐܡܪܐ ܝܠܗ ܠܐ ܦܝܫܠܗ ܒܣ ܐܢܝ ܬܪܝ ܕܝܠܝܬ̈ܐ ܠܐܣܐ ܠܚܘܕܝܐ ܠܐܕܫܢܬܐ، ܐܝܢܐ ܝܠܗ ܡܘܦܠܚܐ ܗܠ ܕܝܗ ܓܘ ܝܕܥܬܐ ܕܦܛܪ̈ܝܬܐ. ܣܘܟܐ ܩܕܡܝܐ ܕܦܛܪ̈ܝܬܐ ܐܝܬܠܢ ܝܠܗ ܣܘܟܐ ܕܦܛܪ̈ܝܬܐ ܬܐܡܝܐ. ܐܚܢܝ ܝܕܥܚ ܬܐܡܘܬܐ ܝܠܗ ܥܡܠܝܬܐ ܕܦܪܝܬܐ ܓܢܣܝܬܐ. ܟܕ ܡܚܝܕܝ ܬܪܝ ܒܪ̈ܝܟܐ ܡܘܚܕܕܐ ܒܝܕ ܓܘܫܛܐ ܕܬܐܡܘܬܐ ܒܪܝܐ ܬܚܠܦܬܐ ܕܗܘܠܝܪܬܘܬܢܝܐ. ܗܕܝܐ ܒܚܙܚ ܕܐܟܝ ܒܪܝܐ ܦܪܝܬܐ ܝܢ ܬܐܡܘܬܐ ܓܘ ܦܛܪ̈ܝܬܐ ܬܐܡܝܐ. ܐܡܪܐ ܣܘܓܐ ܕܐܕܫ̈ܐ ܕܦܛܪ̈ܝܬܐ ܓܘ ܣܘܟܐ ܕܦܛܪ̈ܝܬܐ ܬܐܡܝܐ ܝܠܗ ܒܪܝܐ ܕܚܝ̈ܐ ܓܘ ܥܦܪܐ ܥܬܝܪܐ ܒܗܘܠܐ ܗܕܡܝܐ، ܘܓܕܐ ܦܛܪܝܐ ܝܠܗ ܡܢ ܐܕܫ̈ܐ ܕܡܚܝܕܐ ܟܘܪܬܢܝܐ، ܘܡܒܝܬܝ ܠܐܗܐ ܣܘܟܐ ܕܦܛܪܝܬܐ ܬܦܢܐ ܕܠܚܡܐ ܦܪܝܣܐ، ܝܥܢܝ ܩܪܚ ܠܗ Rhizopus stolonifer. ܐܗܐ ܐܕܫܐ ܕܬܦܢܐ ܕܠܚܡܐ ܝܗܘܐ ܕܪܘܐ ܥܠ ܠܚܡܐ، ܡܚܙܘܝܐ ܠܘܟ ܐܟܐ ܚܕ مقطع ܐܠܗ، ܕܘܡܝܐ ܕܐܘܐ ܝܠܗ ܚܕ ܩܛܥܐ ܡܢ ܠܚܡܐ ܘܐܢܐ ܬܦܢܐ ܕܠܚܡܐ ܝܠܗ ܕܝܠܗ ܪܘܝܐ ܥܠ ܫܛܚܐ ܕܠܚܡܐ. ܦܐ ܟܐ ܦܪܝ ܒܝܕ، ܝܢ ܐܢܐ ܝܠܗ ܦܛܪܝܬܐ ܕܐܡܝܐ ܕܦܪܝ ܒܐܘܪܚܐ ܕܬܐܡܘܬܐ. ܕܐܟܝ ܒܪܝܐ. طبعا ܓܘܠܬܚܬ ܕܓܕܐ ܕܦܛܪܝܐ ܠܐܗܐ ܬܦܢܐ ܐܝܬ ܦܥܘܢ̈ܐ ܕܣܬܬܝ ܠܗ ܥܠ ܫܛܚܐ ܕܠܚܡܐ، ܐܢܝ ܕܦܝܕܝ ܠܫܛܚܐ ܕܠܚܡܐ، ܘܩܪܝ ܕܡܘܬ ܥܩܪ̈ܐ. ܐܢܐ ܕܝܬ ܚܙܝܐ ܠܗ ܕܝܠܗ ܫܬܝܠܐ ܓܘ ܠܚܡܐ، ܕܝܠܗ ܥܒܝܪܐ ܓܘ ܠܚܡܐ، ܝܠܗ ܐܝܟ ܥܩܪ̈ܐ، ܐܝܢܐ ܠܐ ܝܠܗ ܥܩܪ̈ܐ، ܠܐ ܝܠܗ ܥܩܪ̈ܐ ܫܪܝܪ̈ܐ، ܐܝܢܐ ܒܩܪܚ ܠܗܝ ܕܡܘܬ ܥܩܪ̈ܐ، ܣܒܒ ܐܝܟ ܥܩܪ̈ܐ ܦܠܚܝ. ܩܪܚ ܠܗܝ ܒܕܡܘܬ ܥܩܪ̈ܐ. ܡܦܪܝ ܕܡܘܬ ܥܩܪ̈ܐ ܐܢܙܝܡܐ ܓܪܘܣܐ، ܫܒܘܩ ܡܢ ܣܬܬܝ ܡܦܪܝ ܐܢܙܝܡܐ ܓܪܘܣܐ ܕܫܪܝ ܡܪܟܒܐ ܗܕܡܝܐ ܕܐܝܬܢ ܓܘ ܠܚܡܐ، ܘܚܪܬܐ ܒܩܝܡܝ ܒܡܝܣܬܐ ܕܗܘܠܐ ܬܘܪܣܝܐ. ܐܝܟ ܕܝܘܚ ܫܩܝܠܐ ܬܡܐ ܕܐܡܪܢ ܐܘܪܚܐ ܬܪܣܝܬܐ، ܐܡܪ ܠܢ ܐܢܐ ܓܕܐ ܦܛܪܝܐ ܡܪܦܝ ܐܢܙܝܡܐ ܓܪܣܬܢܝܐ ܓܘ ܠܚܡܐ، ܩܕ ܫܪܝ ܠܗ ܠܚܡܐ ܚܕ ܒܪܝܐ ܕܓܘܫܡܐ ܕܐܘܐ ܦܛܪܐ، ܐܝܡܢ ܕܡܪܦܐ ܠܗ ܐܢܙܝܡܐ ܠܠܚܡܐ، ܐܘܐ ܠܚܡܐ ܒܓܪܣ ܒܫܪܐ، ܚܪܬܐ ܗܪ ܐܢܝ ܕܡܘܬ ܥܩܪ̈ܐ ܒܡܝܨܝ ܠܗ ܗܘܠܐ ܬܘܪܣܝܐ ܠܐܢ ܕܡܘܬ ܥܩܪ̈ܐ ܘܡܫܢܝ ܠܗ ܠܓܕܐ ܦܛܪܝܐ. ܐܗܐ ܐܘܪܚܐ ܬܪܣܝܬܐ ܒܪܝܬܐ ܩܪܚ ܠܗ. ܐܝܬܠܢ ܐܕܝܐ ܦܪܝܬܐ ܓܢܣܝܬܐ ܓܘܗ. ܐܡܪܐ ܩܪܐ ܦܪܝܬܐ ܓܢܣܝܬܐ ܓܘ ܦܛܪܝܬܐ ܕܐܡܝܐ ܒܬܐܡܘܬܐ. ܟܕ ܕܐܟܝ ܒܪܝܐ ܬܐܡܘܬܐ؟ ܐܡܪܐ ܒܪܝܐ ܬܐܡܘܬܐ ܒܥܕܢܐ ܕܬܦܩ ܐܕܫܐ ܓܠܘܙܐ ܡܢ ܐܕܫܐ ܣܝܘܡܐ، ܝܥܢܝ ܕܓܕܐ ܣܝܘܡܐ ܬܦܩ ܡܢ ܓܕܐ ܓܠܘܙܐ. ܬܦܩܝ ܦܨܠܐ ܓܠܘܙܐ ܥܡ ܦܨܠܐ ܣܝܘܡܐ، ܘܦܝܫܝ ܚܘܝܕܐ ܫܘܠܡܐ ܕܓܕܐ ܓܠܘܙܐ ܘܫܘܠܡܐ ܕܓܕܐ ܣܝܘܡܐ ܘܡܛܪܣܝ ܡܫܝܓܐ. ܘܪܐ ܐܟܐ ܕܐܟܝ ܦܝܫܐ ܠܢ؟ ܐܝܬܠܘܟ ܐܟܐ ܚܕ ܦܨܠܐ ܣܝܘܡܐ ܘܚܕ ܦܨܠܐ ܓܠܘܙܐ ܒܕܡܘܬܝܗܝ. ܚܕ ܓܕܐ ܡܢ ܕܗܘ ܓܒܐ ܘܚܕ ܓܕܐ ܡܢ ܕܗܘ ܓܒܐ. ܐܟܐ ܥܒܕ ܠܗ ܓܘܪܐ. ܐܗܐ ܓܕܐ ܓܠܘܙܐ ܘܐܗܐ ܓܕܐ ܣܝܘܡܐ ܬܦܩ ܠܗ ܒܐܘܚܕܕܐ ܘܓܘ ܫܘܠܡܐ ܕܐܢܐ ܓܕܐ ܒܪܝܐ ܝܠܗ ܡܛܪܣܬܐ ܕܡܫܝܓܐ. ܚܙܝܐ ܝܬ ܐܢܐ ܕܝܠܗܝ ܐܝܟ ܓܘܢܐ ܕܚܕ ܚܫܟܢܐ، ܐܢܝ ܝܠܗܝ ܡܫܝܓܐ ܓܠܘܙܐ ܘܡܫܝܓܐ ܣܝܘܡܐ، ܬܪܝ ܝܠܗܝ. ܦܝܫܝ ܡܚܘܝܕܐ ܐܡܪܢ ܐܢܐ ܕܡܛܪܣܝ ܡܫܝܓܐ ܝܠܗ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܘܓܒ ܟܠ ܣܘܟܐ ܡܢ ܓܕܝܗܝ ܒܪܝܐ ܐܗܐ ܡܫܝܓܐ. ܚܝܕܝ ܬܪܝ ܡܫܝܓܐ ܠܬܪܣܬܐ ܕܒܥܬܐ ܡܒܘܥܠܬܐ، ܐܟܐ ܬܪܬܢܝܗܝ ܩܡ ܠܗ ܡܚܝܘܕܐ ܡܘܚܕܕܐ ܘܦܝܫܠܗ ܚܕ، ܐܝܕܢ ܦܝܫܠܗ ܒܥܬܐ ܡܒܘܥܠܬܐ، ܒܥܬܐ ܡܒܘܥܠܬܐ ܟܡܐ N ܝܠܗ؟ ܬܪܣܬܐ ܡܢ ܬܪܝ N، ܒܡܥܢܐ ܝܠܗ 2N. ܘܦܝܫܐ ܒܬܪ ܗܝܓܗ ܒܥܬܐ ܡܒܘܥܠܬܐ ܒܣ ܒܘܓܝܬܐ. ܩܡܘ ܒܘܓܝܬܐ؟ لأنه ܗܪ ܐܝ ܒܥܬܐ ܡܒܘܥܠܬܐ ܝܠܗ ܒܣ ܘܠܐ ܟܣܝܐ ܝܠܗ ܓܢܗ ܒܬ ܚܕ ܒܘܓܐ ܩܕ ܢܛܪܐ ܡܢ ܐܝܟܢܝܘܬܐ ܡܚܕܘܪܝܐ ܝܠܗ ܠܚܝܡܐ. ܟܕ ܡܛܪܣܝ ܠܓܘܕܐ ܚܠܝܡܐ، ܘܥܕܢܐ ܕܪܘܝܬܐ ܛܪܣܝ ܛܥܘܢܐ ܕܒܘܓܐ ܡܢ ܒܥܬܐ ܡܒܘܥܠܬܐ ܒܘܓܝܬܐ، ܝܥܢܝ ܐܝܡܢ ܕܦܝܫܠܗ ܐܝܟܢܝܘܬܐ ܠܚܝܡܐ ܒܪܐ ܦܘܠܓܐ ܡܦܠܓܢܐ ܓܘܗ، طبعا ܒܥܬܐ ܡܒܘܥܠܬܐ ܝܠܗ، ܡܛܪܣܝ ܒܘܓܐ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܣܒܒ ܦܘܠܓܐ ܡܦܠܓܢܐ ܝܠܗ، 2N ܦܝܫܝ ܐܪܒܥܐ ܒܘܓܐ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܘܒܪܘܝ ܡܢ ܕܐܢܝ ܒܘܓܐ ܛܥܘܢܐ ܒܘܓܝܐ، ܚܪܬܐ ܓܘ ܚܘܬܡܐ ܕܐܢܝ ܛܥܘܢܐ ܒܘܓܝܐ ܛܪܣܝ ܠܢ ܨܡܕܐ ܒܘܓܝܐ. ܘܨܡܕܐ ܒܘܓܝܐ ܐܝܡܢ ܛܥܢܝ ܓܘܗ ܒܘܓܐ، ܐܝ ܒܪܝܐ ܦܪܝܬܐ ܠܐ ܓܢܣܝܬܐ. ܐܝܟ ܕܝܘܚ ܫܩܝܠܐ ܬܡܐ ܐܡܪܢ، ܦܪܝܬܐ ܠܐ ܓܢܣܝܬܐ ܒܪܝܐ ܒܝܕ ܛܥܘܢܐ ܕܨܡܕܐ ܒܘܓܝܐ. ܗܕܝܐ ܐܢܐ ܨܡܕܐ ܒܘܓܝܐ ܬܪܣ ܠܗܝ ܡܢ ܒܘܓܐ ܦܠܝܛܐ ܡܢ ܦܘܠܓܐ ܡܦܠܓܢܐ ܕܒܪܐ ܓܘ ܦܪܝܬܐ ܓܢܣܝܬܐ. ܝܥܢܝ ܬܪܬܢܝܗܝ ܚܕ مكمل ܝܠܗ ܠܗܘ ܐܚܪܢܐ. ܐܡܪܢ ܛܪܣ ܓܘܕܐ ܚܠܝܡܐ ܒܥܕܢܐ ܕܪܘܝܬܐ، ܡܛܪܣ ܛܥܘܢܐ ܒܘܓܝܐ ܡܢ ܒܥܬܐ ܡܒܘܥܠܬܐ ܒܘܓܝܬܐ، ܒܬܪ ܦܘܠܓܐ ܡܦܠܓܢܐ ܛܪܣܝ ܨܡܕܐ ܒܘܓܝܐ ܘܦܬܚ ܘܪܦܐ ܒܘܓܐ ܚܕܢܝܐ. ܗܕܝܐ ܐܟܐ ܛܪܣܝ ܨܡܕܐ ܒܘܓܝܐ ܘܦܬܚ ܘܪܦܐ ܒܘܓܐ ܚܕܢܝܐ، ܐܝܟ ܕܡܒܝܘܢܐ ܠܢ ܓܘ ܕܐܗܐ ܐܣܟܝܡ. ܐܝܐ ܐܘܪܚܐ ܕܦܪܝܬܐ ܓܢܣܝܬܐ ܘܠܐ ܓܢܣܝܬܐ ܓܘ ܬܦܢܐ ܕܠܚܡܐ ܝܢ ܐܡܪܚ ܠܗ ܒܫܡܐ ܕRhizopus stolonifer. ܐܝܬܠܢ ܣܘܓܬܐ ܕܦܛܪ̈ܝܬܐ ܣܢܕܢ̈ܐ. ܣܢܕܢ̈ܐ بمعنى ܐܝܬܠܢ ܚܕܟܡܐ ܪ̈ܘܟܒܐ ܩܪܚ ܠܗܝ ܣܢܘܕ̈ܐ، ܡܢ ܗܕܟ ܩܪܝ ܠܗ ܒܫܡܐ ܕܐܢܝ ܦܛܪ̈ܝܬܐ ܣܢܕܢ̈ܐ. ܡܦܪܐ ܦܛܪܬܐ ܣܢܘܕܬܐ، ܝܥܢܝ ܦܛܪ̈ܝܬܐ ܣܢܕܢ̈ܐ، ܡܬܚܐ ܕܦܪܝܬܝܗܝ ܓܢܣܝܬܐ ܪ̈ܘܟܒܐ ܡܦܪܝܢ̈ܐ ܩܪܚ ܠܗܝ ܣܢܕܢ̈ܐ. ܠܗܕܟ ܦܝܫܚ ܩܪܝܐ ܦܛܪ̈ܝܬܐ ܣܢܕܢ̈ܐ. ܣܒܒ ܥܕܢܐ ܕܦܪܝܬܝܗܝ ܓܢܣܝܬܐ، ܟܐ ܡܦܪܝ ܚܕܟܡܐ ܪ̈ܘܟܒܐ ܣܢܕܢ̈ܐ. ܐܢܝ ܒܚܙܚ ܠܗ ܓܘ ܕܐܘܐ ܐܣܟܝܡܐ، ܒܐܡܪܐ ܝܠܗ، ܦܣܘܥܝܬܐ ܕܥܡܠܝܬܐ ܘܠܐ ܡܘܚܙܐ ܠܗ ܓܘ ܕܐܗܐ ܐܣܟܝܡܐ، ܐܝܟ ܕܝܠܗ ܓܘ ܦܛܪܬܐ ܕܩܢܐ ܕܩܪܚܐ. ܩܢܐ ܕܩܪܚܐ، ܝܢ ܟܐ ܩܪܚ ܠܗ mushroom. ܩܢܐ ܕܩܪܚܐ. Mushroom ܗܘ ܕܐܢܫܐ ܡܨܐ ܫܚܙܐ ܠܗ ܓܘ ܫܘܩܐ ܘܐܢܫܐ ܟܐ ܐܟܠܝ ܡܢܗ. ܐܢܐ ܩܢܐ ܕܩܪܚܐ ܝܠܗ ܚܕ ܡܢ ܕܐܢܝ ܦܛܪ̈ܝܬܐ ܣܢܕܢ̈ܐ. ܒܐܡܪܐ ܟܕ ܓܘ ܪܘܟܒܐ، ܐܢ ܚܙܚ ܪܘܟܒܐ ܕܐܢܝ ܣܢܕܢ̈ܐ، ܚܙܚ ܚܝܪܚ ܒܬ ܪܘܫܡܐ ܘܐܬ ܡܨܬ ܚܙܬ ܓܘ ܟܬܒܐ ܘܗܘܬ ܡܢܗ. ܒܐܡܪܐ ܝܠܗ ܪܘܟܒܐ ܗܘ ܕܛܥܢ ܠܒܘܓܐ ܓܘ ܦܛܪ̈ܝܬܐ ܣܢܕܢ̈ܐ ܟܐ ܡܒܝܢ ܥܠ ܫܛܚܐ ܕܐܪܥܐ ܘܦܐܫ ܩܪܝܐ ܒܓܘܫܡܐ ܦܐܪܝܐ ܣܢܕܢܐ. ܐܟܐ ܚܙܝܬܐ ܐܘܐ ܟܠܗ ܩܪܝܐ ܝܘܚ ܠܗ ܒܓܘܫܡܐ ܦܐܪܝܐ ܣܢܕܢܐ. ܐܘܐ ܐܝܟܐ ܝܠܗ ܒܪܝܐ؟ ܐܝܬܠܘܟ ܐܗܐ ܥܦܪܐ ܝܠܗ، ܥܠ ܫܛܚܐ ܕܥܦܪܐ ܘܠܗ ܪܘܝܐ ܠܢ ܐܘܐ ܓܘܫܡܐ ܦܐܪܝܐ ܣܢܕܢܐ. ܓܘܫܡܐ ܦܐܪܝܐ ܣܢܕܢܐ ܪܘܝܐ ܐܟܐ ܥܠ ܕܐܗܐ ܫܛܚܐ. ܗܘ ܡܢ ܡܘܕܝ ܝܠܗ ܡܬܘܪܣܐ؟ ܚܙܝܬ ܐܝܬܠܗ ܫܩܐ ܘܐܝܬܠܗ ܣܢܘܪܬܐ، ܐܝܟ ܡܛܠܬܐ ܝܠܗ، ܐܝܟ شمسية، ܫܩܐ ܕشمسية ܘܟܣܝܐ ܥܠܝܐ. ܬܚܘܬ ܕܐܝܐ ܣܢܘܪܬܐ ܐܝܬܢ ܡܦܘܚܝܬܐ، ܣܕܪܐ ܡܢ ܡܦܘܚܝܬܐ، ܣܕܪܐ ܡܢ ܡܦܘܚܝܬܐ، ܝܥܢܝ ܡܝܐ ܕܣܕܪܐ ܐܝܟ ܛܪܦܐ، ܝܢ ܐܝܟ ܡܦܘܚܝܬܐ ܕܢܘܢ̈ܐ، ܝܗܘܐ ܓܘ ܓܒܐ ܬܚܬܝܐ ܕܐܗܐ ܣܢܘܪܬܐ. ܐܗܐ ܒܘܫ ܒܚܙܝܬ ܐܝܡܢ ܕܐܬܚ ܥܒܕܚ ܠܗ ܐܣܟܝܡܐ ܒܘܫ ܓܘܪܐ، ܚܙܝܬ ܐܢܐ ܣܕܪ̈ܐ ܚܛܘܛܐ ܝܠܗ ܟܠܝܗܝ، بمعنى ܐܝܟ ܣܕܪܐ ܕܡܦܘܚܝܬܐ ܗܘܝ. ܐܡܪܚ ܠܗ ܡܬܘܪܣܐ ܝܠܗ ܓܘܫܡܐ ܦܐܪܝܐ ܣܢܕܢܐ ܡܢ ܫܩܐ ܘܪܘܟܒܐ ܕܡܐ ܠܡܛܠܬܐ ܩܪܚ ܠܗ ܒܣܢܘܪܬܐ. ܓܘ ܓܒܐ ܬܚܬܝܐ ܕܐܗܐ ܣܢܘܪܬܐ ܐܝܬܢ ܣܕܪܐ ܡܢ ܡܦܘܚܝܬܐ ܕܚܒܫܝ ܥܠ ܐܠܦܝ̈ܐ ܕܣܢܕܢ̈ܐ ܦܛܪܬܢܝ̈ܐ ܬܪܝܢܝ̈ܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܝܢ ܦܚܠܬܐ ܬܪܝܢܝܬܐ ܕܓܪܘܡܐ. ܗܕܝܐ ܟܠ ܚܕ ܡܢ ܐܬܚ ܫܩܠܚ ܠܗ ܒܚܙܚ ܠܗ ܐܝܟ ܕܐܗܐ. ܐܗܐ ܩܪܚ ܠܗ ܐܝܟ ܚܕ ܡܦܘܚܬܐ. مقطع ܦܬܝܘܬܢܝܐ ܕܚܕ ܡܦܘܚܬܐ ܡܢ ܕܐܢܝ ܡܦܘܚܝܬ̈ܐ ܘܫܩܝܠܐ ܠܗ، ܗܕܟܐ ܝܗܘܐ. ܚܙܝܬ ܚܕܟܡܐ ܡܢܘ̈ܬܐ ܪܒܐ ܙܘܥܪ̈ܐ ܐܝܬ ܓܘܝܗܝ، ܘܐܢܝ ܩܪܚ ܠܗ ܐܢܝ ܡܢܘ̈ܬܐ ܣܢܕܢ̈ܐ ܦܛܪ̈ܝܐ. ܓܘ ܕܐܢܝ ܣܢܕܢ̈ܐ ܦܛܪ̈ܝܐ ܒܚܙܚ ܐܝܬ ܬܪܝ ܓܪ̈ܘܡܐ. ܥܒܝܕ ܠܘܟ ܚܕ ܓܘܢܐ ܡܝܠܢܐ ܘܚܕ ܓܘܢܐ ܣܡܘܩܐ. ܐܢܝ ܬܪܝ ܓܪ̈ܘܡܐ ܝܠܗ، ܟܠ ܚܕ ܡܢܝܗܝ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ ܝܠܗ. ܐܢܝ ܣܢܘܕ̈ܐ ܗܕܝܐ ܦܝܫܠܗ ܡܪܐ ܬܪܝ ܓܪ̈ܘܡܐ، ܘܟܠ ܓܪܘܡܐ ܝܠܗ ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ. ܐܝܡܢ ܕܡܚܝܕܝ ܐܢܝ ܬܪܝ ܓܪ̈ܘܡܐ ܥܡ ܚܕܕܐ ܡܬܪܣܝ ܒܥܐ ܡܒܘܥܠܐ، ܚܕܢܝܐ ܘܚܕܢܝܐ ܡܚܝܕܝ ܥܡ ܚܕܕܐ ܡܬܪܣܝ ܒܥܐ ܡܒܘܥܠܬܐ، ܗܝ ܥܕܢܐ ܦܝܫܐ 2N. ܚܪܬܐ، ܒܥܐ ܡܒܘܥܠܬܐ ܡܪܐ ܥܒܕܐ ܦܘܠܓܐ ܡܦܠܓܢܐ ܒܪܐ ܓܘܗ. ܦܘܠܓܐ ܡܦܠܓܢܐ، ܐܚܢܝ دائما ܡܢ ܟܠ ܦܘܠܓܐ ܡܦܠܓܢܐ ܒܪܝܢ ܬܪܣܬܐ ܕܐܪܒܥܐ ܟܘܪ̈ܬܐ ܚܕܬܐ، ܐܪܒܥܐ ܒܘܓ̈ܐ. ܗܕܝܐ ܐܝ ܚܝܠܐ ܡܬܘܪܣ ܠܗ ܐܪܒܥܐ ܒܘܓ̈ܐ، ܘܓܕܡܐ ܠܡܢܝܢܐ ܕܟܪܘܡܘܣܘܡ ܡܢ ܬܪܝ ܕܥܒܕܐ ܠܗ ܠܦܠܓܐ ܓܘ ܟܠ ܚܕ ܡܢ ܕܐܢܝ ܒܘܓ̈ܐ. ܗܕܟܐ ܡܬܘܪܣ ܠܗ ܐܪܒܥܐ ܒܘܓ̈ܐ ܣܢܕܢ̈ܐ ܚܕܢܝ̈ܐ، ܕܪܘܝ ܡܬܪܣܝ ܚܕ ܟܘܫܐ ܦܛܪܝܐ ܝܢ ܥܙܠܐ ܦܛܪܝܐ، ܥܕܢܐ ܕܡܚܝܕܝ ܓܕܝܗܝ ܡܬܪܣܝ ܓܘܫܡܐ ܦܐܪܝܐ ܗܘ ܕܦܠܛ ܡܢ ܫܛܚܐ ܕܐܪܥܐ. ܗܕܝܐ ܐܢܝ ܒܘܓ̈ܐ ܣܢܕܢ̈ܐ ܐܝܡܢ ܕܦܪܣܝ، ܦܨܠܝ ܡܢ ܣܢܕܢܐ ܦܛܪܝܐ، ܒܝܬܒܝ ܓܘ ܚܕ ܕܘܟܬܐ ܠܚܝܡܬܐ، ܚܕ ܥܦܪܐ ܠܚܝܡܐ، ܘܒܪܘܝ ܡܬܪܣܝ ܓܕܐ ܦܛܪܝܐ ܡܪܐ ܣܝܓ̈ܐ، ܚܙܝܬ ܡܪܐ ܣܝܓ̈ܐ ܝܠܗ، ܡܚܝܕܝ ܐܢܝ ܓܕܐ ܦܛܪܝܐ ܡܬܪܣܝ ܚܕ ܓܘܫܡܐ ܦܛܪܝܐ ܚܕܬܐ ܘܗܕܟܐ ܡܟܡܠܐ ܠܗ ܕܘܪܬܐ. ܐܝܐ ܐܘܪܚܐ ܕܡܦܪܝܬܐ ܕܣܢܕܢ̈ܐ ܦܛܪܝܐ ܝܠܗ. ܐܗܐ بالنسبة ܠܐܢܝ ܦܛܪ̈ܝܬܐ ܣܢܕܢ̈ܐ. طبعا ܓܘ موضوع ܕܝܢ ܠܐܟܐ ܐܡܪܚ ܐܝܬܠܢ ܣܘܟܬܐ ܕܦܛܪ̈ܝܬܐ ܟܝܣܝ̈ܐ ܐܝܟ ܣܘܟܐ ܚܕܬܐ. ܐܝܐ ܣܘܟܐ ܬܠܝܬܝܐ ܝܠܗ. ܦܪܝܫܐ ܝܠܗ ܦܛܪ̈ܝܬܐ ܟܝܣܝ̈ܐ ܕܐܝܬܠܗܘܢ ܪ̈ܘܟܒܐ ܥܠ ܨܘܪܬܐ ܕܟܝܣܐ، ܕܘܡܝܐ ܕܟܝܣܐ ܝܗܘܝ. ܬܪܣܝ ܓܘܝܗܝ ܒܘܓܐ ܒܐܘܪܚܐ ܕܦܪܝܬܐ ܓܢܣܝܬܐ. ܚܝܝ ܐܢܐ ܦܛܪ̈ܝܬܐ ܒܐܘܪܚܐ ܕܡܬܛܦܠܢܘܬܐ ܓܘ ܐܬܪ̈ܐ ܡܚܕܘܪ̈ܝܐ ܣܓܝܐ̈ܐ، ܡܢܝܗܝ ܡܝ̈ܐ ܡܠܘܚ̈ܐ ܘܡܝ̈ܐ ܨܦܝ̈ܐ ܘܝܒܫ̈ܐ. ܐܝܐ ܕܘܟܬܐ ܕܚܝܝܬܐ ܕܐܢܐ ܦܛܪ̈ܝܬܐ ܟܝܣܝ̈ܐ ܝܠܗ. ܐܕܝܐ ܐܬܚ ܚܙܚ ܦܪܝܬܐ ܓܢܣܝܬܐ ܕܐܟܝ ܒܪܝܐ. ܒܐܡܪܐ ܡܫܪܝܐ ܦܪܝܬܐ ܓܢܣܝܬܐ ܓܘ ܦܛܪ̈ܝܬܐ ܟܝܣܝ̈ܐ ܒܥܕܢܐ ܕܬܪܣܝ ܓܕ̈ܐ ܦܛܪ̈ܝܐ ܓܠܘܙ̈ܐ ܘܣܝܘܡ̈ܐ ܠܗܕܡ̈ܐ ܕܟܪ̈ܝܐ، ܝܢ ܗܕܡ̈ܐ ܢܩܒܝ̈ܐ ܟܝܣܝ̈ܐ ܘܗܕܡ̈ܐ ܕܟܪ̈ܝܐ. ܐܟܐ ܐܝܡܢ ܕܝܢܐ ܡܬܪܘܣܐ ܓܕ̈ܐ ܦܛܪܬܢܝ̈ܐ ܓܠܘܙ̈ܐ ܘܣܝܘܡ̈ܐ، ܗܕܡ̈ܐ ܢܩܒܝ̈ܐ ܘܗܕܡ̈ܐ ܕܟܪ̈ܝܐ. ܚܘܪ ܐܟܐ ܐܝܬܠܢ ܐܢܐ ܓܕ̈ܐ ܣܝܘܡ̈ܐ ܝܢ ܓܕ̈ܐ ܓܠܘܙ̈ܐ، ܐܢܝ ܡܬܪܘܣܐ ܝܠܗ ܠܚܕ ܓܒܐ ܡܢܝܗܝ ܗܕܡܐ ܕܟܪܝܐ ܘܗܕܡܐ ܢܩܒܝܐ. ܐܟܐ ܒܘܫ ܡܨܬ ܚܙܝܬ ܐܝܬܠܢ ܗܕܡܐ ܢܩܒܝܐ ܘܗܕܡܐ ܕܟܪܝܐ ܡܢ ܓܕܐ ܓܠܘܙܐ ܘܣܝܘܡܐ ܦܝܫܝ ܡܬܘܪܣܐ. ܒܐܡܪܐ ܠܢ ܐܝ ܡܚܝܕܝ ܐܢܐ ܗܕܡܐ ܕܟܪܝܐ ܥܡ ܗܕܡܐ ܢܩܒܝܐ ܘܟܢܪܘܝ ܓܕܐ ܦܛܪܬܢܝܐ ܕܡܬܪܣܝ ܚܕ ܪܘܟܒܐ ܕܡܐ ܠܟܣܐ ܕܦܐܫ ܚܙܝܐ ܒܥܝܢܐ ܘܦܐܫ ܩܪܚ ܠܗ ܓܘܫܡܐ ܦܐܪܝܐ ܟܝܣܝܐ. ܚܘܪ ܐܟܐ ܒܪܐ ܠܗ ܚܘܝܕܐ، ܒܪܐ ܠܗ ܡܬܪܣܬܐ ܕܚܕ ܒܥܬܐ ܡܒܘܥܠܬܐ، ܘܚܪܬܐ ܡܚܝܕܝ ܐܢܐ ܓܕܝ ܕܝܗܝ ܡܬܪܣܝ ܚܕ ܪܘܟܒܐ ܕܡܐ ܠܟܣܐ، ܕܡܐ ܠܟܣܐ، ܘܦܐܫ ܩܪܝܐ ܒܓܘܫܡܐ ܦܐܪܝܐ ܟܝܣܝܐ. ܓܘ ܕܐܘܐ ܪܘܟܒܐ ܟܝܣܝܐ ܕܡܐ ܠܟܣܐ ܒܐܡܪܐ ܐܝܬ ܟܝܣ̈ܐ ܥܠ ܓܕܐ ܕܝܗ. ܫܘܠܡܐ ܕܓܕܝܗܝ ܚܒܫ ܥܠ ܟܝܣ̈ܐ. ܗܕܝܐ ܐܢܐ ܟܠܝܗܝ ܪܘܟܒ̈ܐ ܠܐ ܝܠܗ ܒܪܝܐ ܫܛܪܐ ܓܘ ܕܡܝܐ ܓܘܝܗܝ. ܒܐܡܪܐ ܚܪܬܐ ܓܘ ܕܐܢܝ ܟܝܣ̈ܐ ܬܪܣܝ ܓܘܝܗܝ، ܓܘ ܒܪܫܘܬܐ ܕܐܢܝ ܓܕ̈ܐ، ܟܐ ܬܪܣܝ ܟܝܣ̈ܐ، ܡܚܝܕܝ ܓܪ̈ܘܡܐ ܓܘ ܕܐܢܝ ܟܝܣ̈ܐ ܕܡܬܪܣܝ ܒܝܥ̈ܐ ܡܒܘܥܠ̈ܐ. ܐܢ ܐܬܚ ܚܙܝܬ ܓܘ ܕܐܗܐ ܐܣܟܝܡܐ، ܚܙܝܬ ܐܝܬܠܘܟ ܟܝܣ̈ܐ ܟܐ ܗܘܝ ܓܘܝܗܝ ܓܪ̈ܘܡܐ. ܐܢ ܡܬܒܬ ܒܠܐ ܨܦܝܝ ܓܘܝܗܝ ܒܚܙܝܬ ܐܝܬ ܒܝܗܝ ܬܪܝ ܛܦܦ̈ܐ ܐܝܟ ܬܪܝ ܓܪ̈ܘܡܐ ܝܠܗܝ. ܡܚܝܕܝ ܐܢܝ ܬܪܝ ܓܪ̈ܘܡܐ ܡܬܪܣܝ ܒܥܬܐ ܡܒܘܥܠܬܐ ܝܢ ܚܘܝܕܐ ܕܓܪ̈ܘܡܐ. ܚܪܬܐ ܒܪܐ ܦܘܠܓܐ ܡܦܠܓܢܐ ܩܕ ܡܬܪܣܝ، طبعا، ܚܘܝܕܐ ܦܝܫܝ ܬܘܐܢ. ܚܪܬܐ ܒܪܐ ܦܘܠܓܐ ܡܦܠܓܢܐ ܡܬܪܣܝ ܐܪܒܥܐ ܒܘܓ̈ܐ، ܚܕܢܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܘمباشر ܡܢ ܒܬܪ ܕܗܝ ܒܪܐ ܦܘܠܓܐ ܫܘܝܐ ܩܐ ܕܐܢܝ ܐܪܒܥܐ ܩܕ ܡܬܪܣܝ ܟܠ ܚܕ ܡܢܝܗܝ ܬܪܝ ܩܕ مجموع ܕܝܗ ܦܝܫܝ ܬܡܢܝܐ ܒܘܓ̈ܐ ܟܝܣܝ̈ܐ. ܦܪܡܬ ܕܐܟܝ؟ ܐܝܬܠܘܟ ܩܕܡܝܐ ܦܘܠܓܐ ܡܦܠܓܢܐ ܩܐ ܚܕ ܟܘܪܬܐ ܡܬܪܣ ܐܪܒܥܐ ܟܘܪ̈ܬܐ. ܚܪܬܐ ܟܠ ܚܕ ܡܢ ܕܐܢܝ ܒܪܐ ܦܘܠܓܐ ܓܘܝܗܝ ܦܘܠܓܐ ܫܘܝܐ ܩܕ ܟܠ ܚܕ ܡܦܪܐ ܬܪܝ، إذن مجموع ܦܝܫܝ ܬܡܢܝܐ ܓܪ̈ܘܡܐ. ܐܟܐ ܒܐܡܪܐ ܝܠܗ، ܐܢܝ ܒܝܥ̈ܐ ܡܒܘܥܠ̈ܐ ܬܘܐܢ ܡܦܠܓܝ ܦܘܠܓܐ ܡܦܠܓܢܐ ܟܢ ܦܘܠܓܐ ܫܘܝܐ ܩܕ ܡܬܪܣܝ ܠܬܡܢܝܐ ܓܪ̈ܘܡܐ. ܐܢܝ ܬܡܢܝܐ ܓܪ̈ܘܡܐ ܟܐ ܚܙܚ ܠܗܝ ܡܬܪܣܝ ܠܒܘܓ̈ܐ ܟܝܣܝ̈ܐ ܕܝܗܘܝ ܥܕܢܐ ܕܪܘܝܬܝܗܝ ܓܕܐ ܦܛܪܬܢܝܐ ܚܕܬܐ، ܘܚܡܝܪܐ ܝܠܗܝ ܡܢ ܦܛܪ̈ܝܬܐ، ܝܢ ܚܡܝܪܐ ܕSaccharomyces cerevisiae ܝܠܗ ܡܢ ܦܛܪ̈ܝܬܐ ܟܝܣܝ̈ܐ ܕܫܒܩܝ ܕܠܚܡܐ ܕܥܒܐ، ܝܢ ܒܪܐ ܥܘܒܝܢܐ ܓܘ ܠܚܡܐ. ܝܠܗ ܡܢ ܕܐܢܝ ܦܛܪ̈ܝܬܐ ܕܪܘܝ ܒܕܐܗܐ ܐܘܪܚܐ. ܓܘ ܕܐܘܐ ܣܘܪܓܕܐ ܗܘܠ ܓܕܡܐ ܗܘܠ ܡܚܙܘܝܐ ܠܢ ܬܠܬܢܝ ܣܘܟ̈ܐ ܕܦܛܪ̈ܝܬܐ ܘܚܕܟܡܐ ܕܝܠܝܬ̈ܐ ܥܠ ܟܠ ܚܕ ܡܢܝܗܝ، ܘܗܪ ܗܕܟ ܡܚܙܘܝܐ ܠܢ ܦܛܪ̈ܝܬܐ ܒܨܘܪ̈ܐ ܘܥܩܪ̈ܝܐ ܘܐܫܢ̈ܐ، ܐܢܝ ܕܐܬܚ ܫܩܠܚ ܠܗ ܓܘ ܕܪܫܐ ܕܐܬܐ. ܗܠ ܠܐܟܐ ܡܛܚ ܠܦܪܩܬܐ ܕܐܗܐ ܕܪܫܐ، ܒܗܝܒܝ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܐ. ܦܘܫܘܢ ܒܫܝܢܐ.